Ladakh Through Ages འི་ཅེ་ནལ་ལི་ཀ་གསན་མཁན་གཟིགས་མཁན་མི་མང་སྐྱ་སེར་ལྷན་རྒྱས་ཕོ་མོ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཇུ་ལེ། བཀྲ་ཤིས་བདེ་ལེགས། འི་སང་སྔན་ལ་ཉེ་ཞ་རང་སྐུ་མདུན་ལ་དེ་ནེ་ང་ཏང་ཤམ་ཕྱོགས་ཧེ་མི་ཤུག་པ་ཅན་ནི་ཞལ་ལྟ་མ་བདེ་མོ་རེ་ང་ཏི་མི་རྒད་པོ་ངོ་ནེ་གསུང་བ་མཛད་མཁན་རེ་ཕུལ་པིན། མ་གསན་མཁན་གཟིགས་མཁན་མང་པོའི་ཀ་ཐུགས་ཐད་དེ་འདུག། བདེ་མོ་ས་ན་མཛད་དེ་འདུག་འི་ཚང་མ། ཡང་ཁྱེ་རང་ཡོ་མ་རྒྱལ་ལ་ཅོས་སོག་མ་ན་འི་སྤེ་ར་ཚང་མ་མ་ཉམས་ས་གོང་འཕེལ་ལ་བཏང་ཅེས་མ་ཁག་ཅན་རག། འི་ལས་པོ་རྒྱལ་ལ་ནན་སོག། ཡོ་ཆར་མེད་ལ་ཡོང་ཆ་ཆ་ནི་ཏུས་ཚོད་ནང་ཅོས་མོ་ལེ་གང་སླེབས་འདུག། སྤོབས་པ་ཡ་སྐྱེད་དང་སླེབས་འདུག། འི་ཙོགས་སི་སྤོབས་པ་ཡ་སྐྱེད་སལ་མཁན་ཐུགས་ཐད་མཁན་ཚང་མ་ལ་ངའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ། དེ་ནེ་བདེན་པའང་འི་ཚང་མ་ཅོ་ཅེས་སི་དམིགས་རིམ་པོ་ཅང་ང་རང་མ་སྐད་གྲགས་འགྱུར་ཅེས་ཤིག་མ་ང་རང་ན་ང་རང་ང་ཅན་ཅིག་ཨིན་ཡ་མ་མཁས་པ་ཞིག་ཨིན་མ་འདི་ཟུག་ཤིག་ཨིན་ཟེར་རེ་དེའོ་ཅང་མི་ཡ་སྟན་ཅེས་སི་ཕི་ཡ་མེན། བདེན་པའི་འི་སྤེ་ར་ཚང་མ་ཁྱེད་ནང་མ་ན་མ་མང་པོའི་ཀ་བཤད་རྒྱུ་མི་འདུག། ང་ཏང་ཚོར་ར་མི་འདུག། འི་སོ་ཤལ་མི་ཌི་ཡ་ནང་དེ་ཚང་མའི་ནང་འི་ཙོགས་སི་སྐོར་ལ་ཞལ་ལྟ་སལ་མཁན་ཅིག་མ་ན་དཀོན་མེད། མ་ན་དུའང་མི་འདུག། དེ་ནེ་ཨིན་ན་ཙོགས་ལ་ཨིན་ན་དེ་ནེ་ང་ཏང་མི་རབས་ནེ་མི་རབས་ལ་ཡོད་མཁན་འི་སྤེ་ར་བདེ་མོ་ཚང་མ་ཁྱེད་ནང་ཉམས་ས་ཆ་ནོག། ཡོ་མ་ཉམས་གོང་འཕེལ་ལ་བཏང་སེ་ང་ཏང་ཡོང་ཆ་ཆ་ནི་ཕྲུ་གུ་ཚང་མ་དང་ཕྲད་བཅུག་ཅེས་པོ་ཡོ་སླེབས་དགོས་ཤེས་ཁོང་ཚགས་པ་ཁོང་ང་ཉན་བཅུག་དགོས་ཤེས་པོ་ཁྱེད་ནང་མ་ཁག་ཅན་ཨིན་ནོག་བསམ་སེ་ང་འི་ཨ་ཟུག་པོ་ཅོས་སེ་ནི་ཨ་ལེ་ཡང་ང་ཡང་སྐྱར་ལན་ཅིག་ཡང་ལན་ཅིག་ཞུ་ཨིན་དམིགས་རིམ་པོ། དེ་ནེ་ད་དེ་རིང་ང་ཁྱེད་ནང་ང་མདང་སྔན་མ་ཁ་ས་རེ་མེ་མེ་བློ་བཟང་ཉི་མའི་ཞལ་ལྟ་རེ་ཉེ་ཞ་ཚང་མ་གསན་ཅེས་ལ་ཕུལ་པིན། ད་དེ་རིང་ང་ཡང་མེ་མེ་བློ་བཟང་ཉི་མའི་ཡང་གྲར་ཅིག་ཉེ་ཞ་ན་ཕུལ་ཨིན། ད་རང་ཤི་ད་མེ་མེ་མོ་ལ་མཛད་མཁན་ནི་ཞལ་ལྟ་དེའོ་ཁྱེད་ནང་ཙ་པིག་ཨ་ཟུག་ཨིན་ནོག། སྐྱོད་པ་སང་ན་འི་བོའང་ཧེ་མི་ཤུག་པ་ཅན་ཁོ་རང་ཨིན་ནོག། དེ་ནེ་ཧེ་མི་ཤུག་པ་ཅན་ལ་ང་ཏང་གྲོང་པའི་ཀ་མི་ཅིག་ཅིག་གི་ང་ཏང་ཙ་པིག་གྲོངས་ཀ་ནོག་ཉེ་རང་ལེ། ནོག་སང་སྐྱོད་ཀྱག། ད་དེ་གྲོང་པ་སུའི་ཀ་ནོག་ཟེར་ན་ང་འདི་ན་མི་ཞུ་གྲོང་མིང་པོ་ཅི་ཟེར་ན་སྐུ་ཕོག་གང་སྐྱོད་ཆ་ཟེར་ནོག་ཧ་ལ། སྐྱོད་པ་སང་ན་ད་མི་གྲོངས་པ་སང་ན་ད་ཤོལ་བི་ཞག་ཨིན་ནོག་ཉེ་རང་ལེ། གཉེན་གྲོང་པོ་ནང་ད་ཐག་རིང་ནང་མི་མང་པོ་སྐྱོད་ཡོད་ཀྱག། ཕ་སྤུན་གཉེན་གྲོང་པོ་ད་ཡུལ་པ་ས་མི་ཚང་མ་སྐྱོད་ཡོད་ཀྱག་མི་མང་པོ། དེ་ནེ་གྲྭ་པ་མང་པོ་ཕེབས་སེ་ཡོད་ཀྱག། ཁོང་ཁྱེད་ན་ཆོ་ག་ཆོག་ལེ་ནི་ཕི་ཡ། དེ་ནེ་དེ་ཚང་མའི་ཁྲོད་ཁྱེད་ན་འི་ཁ་ས་རེ་མེ་མེ་བློ་བཟང་ཉི་མའང་ཡོད་ཀྱག་ཉེ་རང་ལེ། དོ་མེ་མེ་སྐྱེམས་འདོན་ལ་འདོན་ཅ་ལ་དད་པོ་ཡོད་ཀྱག། སྐྱེམས་རྒྱལ་ལ་འདོན་ཡོད་ཀྱག་མེ་མེ། ད་དོ་ནོག་དེ་ཚ་ན་སྐམ་ནེ་མི་ཚང་མ་ཁྱེད་ན་ང་ཏང་སྐྱེམས་པོ་མ་ན་ཁོ་དེ་ཚ་ན་ང་ཏང་ལ་དྭགས་སི་ཁོ་རང་ངི་བ་དེ་གེ་དེ་རང་ངི་ས་སྐྱ་དེ་ཀ་ན་བིང་ཁན་སེར་མོ་ན་སི་སུམ་ཆང་ཟེར་རེ་སྙིང་ཁུ་ཟེར་རེ། ད་དེ་ཚ་ན་སྐྱེམས་ངུན་ལ་མ་ན་བདེ་མོ་ཅོས་སེ་འདོན་ཁན་ངུན་ལ་འདོན་ནང་འགྲིག་སེ་ནོག་ཟེར་ཁན་ཁོ་ང་ཏང་སྤྱི་ཚོགས་སི་ན་ཡོད་ཀྱག། ཆང་ནི་བདུད་རྩིའི་རོ་མཆོག་ལྡན་པ་ཡི། དམ་ཅན་སྲུང་མ་གསོལ་བའི་ཨམ་རི་ཏ། ཡ་རབས་བཟང་པོ་གཅིག་གི་བདུད་རྩི་ཡིན། མ་རབས་ཕལ་པ་གཅིག་གི་སྨྱོ་ཆུ་ཡིན། སྣོད་ངན་མི་འཇུ་བ་འཐུང་ན་སྲོག་དང་བྲལ། སྤྱི་བོ་འབྱུང་ལྡན་གྱི་འདོན་ན་རང་དབང་ཐོབ་ཟེར་རེ། དེ་ཙོགས་ལ་སྐྱེམས་ལ་བསྟོད་པ་ཅན་ནི་དེ་ཟུག་ཆུ་ནི་ང་ཏང་ལུས་ཅན་ནི་འདོན་ན་ནོག་ཕ་ལ་དེ་ཙ་ན། དག་ས་ཆང་ལུང་ནི་ཡོང་བ་མི་འདུག་ཨ་ལེ། སྐྱོད་པ་སང་ན་འི་མེ་མེ་སང་སྐྱེམས་འདོན་ནི་དེ་ལ་རེ་ཅོན་དེ་བིན་ད་ཁོ་རྒད་པོ་རིག་སྐྱོད་ཡོད་པིན་ན་སང་མང་པོ་ཁོ་དྲན་ཆ་མེ་ནོག་པ་ཡ་དེ་ཀ་བཞུགས་སང་ཨ་འུ་རང་གར་གུན་གུན་གན་གན་བེད་ད་འོ་དེ་ཀ་འུག་སིན་གྱི་འདོན་ནི་བཞུགས་སང་ཟེར་རེ་འདུག་ཀྱག་པ་སྤྲུལ་ག་མེ་མེ་ཡང་མེ་མེ་བཞུགས་སེ་འདོན་པ། དེ་ནེ་ད་ཤོལ་ཉེ་རང་ལེ་དེ་ནེ་སྤུར་ཁྱེར་ད་དེ་ནེ་སྤུར་ཁྱེར་རེ་ཨ་དུར་ས་ན་དེ་ནེ་གྲྭ་པ་ཚང་མ་གདན་ཁོ་རེ་ལོགས་སུ་སྐྱོད་དེ། ཅི་ལ་སི་ཚང་མ་ཕྱག་ལས་ཁོང་སྐུ་རིམ་ནང་བཞིན་ག་ཟུག་ཞིག་སྒྲུབ་དགོས་ཤ་འདི་ཚང་མ་སྒྲུབ་སེ་སྟིང་ན་ད་དེ་ཚང་ང་ཏང་ཚིར་ཁེག་ཡོད་དེ་ནོག། དག་སང་ཡོད་ཐིག་འདུག་དེ་ཁྲིམས་པོ་ཕུལ་ལེ་ཟེར་རེ། དེ་གྲོངས་ཁན་པའི་ན་བཟའ་རེ་དེ་ཟུག་རེ་ད་སྔ་མའི་དུས་ལ་མར་རྙིང་པ་རྙིང་པ་ཅི་ཚང་མ་དག་སྐྱེ་ཨ་ལི་ཡོད་ཁན་རེ་ཅི་ཚང་མ་སྣོད་ཆས་ཅ་ལག་བཟང་པོ་ང་ཏི་དེ་དག་སེ་ན་མ་ངོ་ལ་རག་ཏ་ཀ་ལ་ཙོགས་ལ་ཏེ་ཙོགས་སེ་ཧེ་སབ་ཅིག་སྔན་མའི་དུས་ལ་མ་ན་མགོ་ལུས་སྟེང་གསུམ་ནང་ད་མ་ན་སྣོད་ཆས་ཅ་ལག་སྟན་ཅོག་ཙེ་ཟེར་ར་ཙོགས་དོན་སྐྱོག་ མ་སྣ་ཚོགས་ཕུལ་ལ་ནོག་པ་ལ། ད་སུ་སོ་མ་རེ་ཡང་ཉོས་སེ་ཁྱོང་མང་ཁྱད་ཅིག་སོ་མ་ཉོས་སེ་ཁྱོང་སེ་ཕུལ་ལ་ནོག། ཡང་འདོན་མཁན་ཡོད་མཁན་སྔ་ནས་མགོན་བཏང་མཁན་རེ་ཡང་ཕུལ་ལ་ནོག། དེ་ཡང་སྔན་མེ་དུས་སེ་ཧེ་ས་བ་ཐབས་བདེ་མེད་ཡིན་ཀྱང་ཡིན་ཆ་ཅི་ཡ་ཞུ་ན། དེ་ཙ་ན་ངལ་བ་ཅན་དེ་ཟུག་མང་པོ་གང་ན་ཁེ་ན་ཁོ་སོ་མ་རེ་དེ་ཟུག་རེ་ཁྲོམ་ན་བ་ཟར་ན་ཉོས་སེ་ཁྱོང་ཆ་སེ་དཀགས་པོ་ཡོད་ན་འོ་ཙོགས་སེ་དེ་ཕུལ་ས་ན་ཁེ་ན་སེ་ཀན་ཧེན་ད་ང་ཏང་དག་ས་སྔ་ན་ཁོང་མགོན་ཁང་རྙིང་པ་ཡིན་ནང་། དེ་ནས་མ་ཁེ་མོ་ཨ་ཁེ་ན་ངལ་བ་ཅན་ངུན་ན་དེ་ཀ་ནང་ན་བཟའ་ཉོས་སེ་ཚེ་ཕི་ཆུ་ཀྱག་རང་ཁྲ་ཁྲུ་ངུན་ནི་ཕི་ཡ་རང་ཕི་ཡ་གོན་རྒྱུ་འདུག་རྒྱུ་ཁེ་ན་འོ་ཙོགས་སེ་ཕུལ་ས་ན་ཉོས་པ། དེ་བ་ཡང་ཐབས་ཤེས་ཅིག་ཅིག་ཡིན་ཀྱག་མ་ན་རང་བཞིན་ནི་ལྟ་སེ་ཁྱོང་ན། དེ་ནས་དེ་ཀ་དེ་བཙོང་དེ་ཀ་ཕུལ་སེ་ཀ་ན་ཚང་མ་ཉོ་བ་ད་ད་ནོག་སྤར་རེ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 ་སུས་མང་པོ་སྤར་ནང་དེ་ལ་ཁེ་ན་པེ་ནེ་མ་རི་སུས་ཏན་མོ་ནང་དེ་པེ་ནེ་ཚང་མ་དེ་ཀ་ཕབ་སེ་དེ་ནི་འཕགས་པའི་དགེ་འདུན་ནི་ཆ་ག་ཕུལ་ལ་ནོག། ཁོ་རང་གྲོངས་མཁན་པའི་ཚ་ནེ་ཁ། ཡ་དེ་ཏེ་ན་འཕགས་པའི་དགེ་འདུན་ནི་ནམ་ཚེ་སྐྱོད་དེ་དགོན་པ་སྐྱོད་དེ་ཁོའི་རྒྱབ་ཤིང་ཉལ་བའི་སྐོར་ལ་ཡ་ཁོའི་ཀ་སྐུ་རིམ་རེ་མཛད་ནང་ཅི་རེ་མཛད་ནང་སྨོན་ལམ་རེ་ས་རེ་ནང་ཅི་ཁོ་རང་ཚིར་ཁེ་ཡོད་ཀྱག་ད་དོན་དག་པོ་དེ་བོ་བོར་སལ་ད། སྐྱོད་ད་དེ་ཀ་ཕུལ་ཆ་ཕུལ་ཆ་ཞིག་ཚང་མ་འགྲིག་སེ་ད། དེ་ནས་ད་བཞེངས་སེ་ཀ་སླེབས་ཀྱག་གྲྭ་པ་ཀུན་ཡ་ལེ། ད་ག་གྲོང་པའི་ལ་ཡི་མི་ག་གྲོང་པའི་ནང་ཡི་མི་གྲོངས་སེན་པིན། དེ་གྲོང་པའི་ནང་ཡིན་ན་གྲོང་པའི་ནང་པོ་ལ་མ་ན་ཧྲོལ་པོ་མ་རིང་མོ་ཀྱག་ཡིན་ན་ལེ་མ་ན། ཐོག་ས་གཉིས་སི་ནང་ཡོད་ཀྱག། ཐོག་ས་སྟག་མ་ན་ཧྲ་སྐ་ཡོད་ཀྱག། ཧྲ་སྐ་ན་བབས་སེ་ཡོག་གྲའུན་ཕློར་ཟེར་ནོག་པ། ད་ང་ཏང་ཡོག་ཐོག་ས་ཡང་སླེབས་པ་ཅིག་མ་ན་ཧྲོལ་མ་ན་རིང་མོ་མ་ན་པ་འདི་ན་ཨ་ན་འདི་ཨ་ན་འདི་ན་སོང་སེ་མ་ན་རྒྱ་སྒོ་ན་བིང་སེ་ཤ་ཤ་ཚག་པ་མ་ན་ཧྲོལ་ལོ་མ་རིང་མེ་ཡོད་ཀྱག། ད་སྔན་མེ་དུས་ད་ཡོང་འདུག་པ་ལ། སྔན་མེ་དུས་ད་དག་ས་ཙོགས་ད་ཁེ་ན་ང་ཏང་ཐོག་ས་གཉིས་པའི་ཀ་ཧྲ་ཐེམ་ཁ་བཏགས་སེ་མ་ན་ད་དག་ས་ཅི་སྒོ་ངོ་ཞང་ཆན་བཏང་སེ་སྐོས་བཏང་སེ་ད་དག་འདི་རིང་མ་ན་ཏེར་རྒྱག་སེ་ནོག། ང་ཏང་ལ་དྭགས་སོང་མ་ན་ཏེ་བ་ཡར་རྒྱས་གོང་འཕེལ་སྐྱོད་དེ་ནོག། དེ་ཙ་ན་མ་ན་སུའི་ནང་ཡ་ཡིན་ནང་ནང་ང་སླེབས་པ་སང་སྔན་ལ་ཏང་ར་ཁ་ཅིག་རེ་བརྒྱུད་དེ་སོང་སེ་མ་ནི་སླེབས་ཅང་ཡིན་ནོག། མ་ན་ཧྲོལ་པོ་ཏང་ར་བརྒྱུད་དེ་ཡོང་ཆན་མ་ན་ང་ཞ་ཆུང་ཙ་ནང་ཡིན་ཐུ་ལག་མ་ན། འོ་ཏོ་ཙོགས་སེ་ཧྲོལ་ཙ་པིག་གི་སྐོར་རྒྱག་ཅན་ནི་རིང་མོ་རི་ཡོད་ཀྱག། འོ་དེ་གྲོང་པའི་ཧྲོལ་པོ་ཡ་ལེ། དེ་ཀ་ཐན་པ་ད་ག་ཙོགས་ད་བ་ལབ་བཏགས་སེ་ཟུག་བཏགས་སེ་ང་ཏང་གློག་ཡོད་མེད་ཀྱག་པ་ལེ་བི་ཇི་ལི། ཆ་ག་སྣམ་ཆ་སི་ཊ་ཝར་སང་མེད་ཀྱག། མོ་བཱའིལ་སྟན་ཆ་སི་དེ་ཟུག་ཡང་མེད་ཀྱག། དེ་ཙ་ན་འོ་རེ་ཡང་སྐྱོང་ཚེ་རེ་དེ་ཟུག་རེ་དེ་འོ་རེ་དུག་ཆ་མེ་ནི་མ་ག་རུང་ས་འོ་དུག་ཆ་ཞིག་དེ་ཡང་དེ་ཙ་ན་ཐབས་ཤིག་མ་མང་པོ་མེད་ད་ནོག་ཡིན་ན་དེ་དུས་ཟ་ནོག་ད་ལེ། ཡོད་པ་ཨི་ཁ་སྟ་ནེ་མེ་མེ་བློ་བཟང་ཉི་མ་བན་ཅ་ར་རོ་སེ་ནང་ཀག་ལངས་སེ་ཡོང་སེ་ན་ད་ཆར་གོ་ཤ་ར་ཁང་པ་མང་པོ་རྒན་དམ་ཆ་མི་འདག་ད་རུང་ཅིག་ཅང་ཆང་ཐུང་བ་ལ་ཐུག་ལ་དགོངས་སེ་མ་ཅིན་ནང་ཡང་སེ་སྐྱོད་དེ་ནང་འོ་ཡི་ཧྲོལ་འདི་ན་འདྲེ་ཞིག་ཅན་དེ་རྩེ་ག་ཡོད་པི་ན་ག་རེ་སྤྲུལ་གི་ན་ཉིད་ཀྱང་སོད་ཀྱང་ཉེ་རང་ལེ་བིང་སེ་མ་ཆ་སྒོ་ན་བིང་སེ་མ་ཆ་ཡ་ཟི་སེ་ཁྱོངས་པི་ན་ཅིན་ད་ཁོར་གང་གོན་ལ་ཟི་སེ་ཁྱོངས་པི་ན་ཡ་སྤྲུལ་ག་རྒྱལ་ལེ་ན་ཡོད་ཀྱག་ཉེ་རང་ཧྲོལ་པི་ན་ལེ། ཨ་ན་གྲྭ་པ་ཚང་མ་ད་ཅི་ཚང་མ་འགྲིག་སེ་བཞེངས་སེ་སྐྱོད་པ་སང་ན། ཡིན་ནི་ཨ་ཧྲ་སྐེ་ཀ་ན་བབས་སེ་སྐྱོད་ཀྱག་ད། གཅིག་གཉིས་བཅུ་བརྒྱ་གཅིག་གཉིས་བཅུ་བརྒྱ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་མོལ་ཁན་ན་ད་གྲྭ་པ་སུ་རྒད་པོ་སུ་གཞོན་པ་སུ་ཤར་ཤར་མ་ན་སྣ་ཚོགས་ཡོད་ཚད་པ་ལེ། ཨོ་ཧོ་ད་པུས་མོ་ཧ་རྒྱན་མ་ན་འོ་བརྒྱལ་ཅན་མི་འདྲ་ཀུ་ལེ་ཡ་ཕེབས་སེ་ཡིན་འོད་པོ་མེད་པ་ཚང་མ་བབས་སེ་སྐྱོད་དེ་ན་ད་ཧྲོལ་མེན་ཧྲོལ་མི་ཡ་སླེབས་པ་ཅིག་ད་སྒོ་ཁྱོར་ཀྱག་ཉེ་རང་ལེ། གྲྭ་པ་ཚང་མ་ལ་མ་ན་རྒྱན་པ་མ་ན། རྒྱ་སྒོ་གང་ན་ཡིན་ནག་མ་ན་དི་འོ་ན་ཡིན་ན་ཨ་འོ་ན་ཡིན་ནག་ཟེར་པ་ཅིག་པད་བུན་འདི་ཡོད་པ། མ་ན་མ་ན་རྒྱ་སྒོ་ཐོབ་པ་མི་འདྲ་མོ་ནི་ད་ཨི་ཟུག་ཨི་ཟུག་ཆོས་ནི་སྟིག་པ་ཚང་མ་ཧོ་ཛ་དི་ནི་སྐྱོ་ཙོག་པ་ད་བུན་འདི་ཡོད་པ། དེ་གཞུང་ང་དེ་ཧྲོལ་ལེ་དང་ར་རེ་དེ་ཟུག་རེ་ཡ་ཡོད་ཀྱག། དེ་ཀ་བ་རེ་ཡོད་པ་མ་ན་ཙ་པིག་རེ་ཨུ་ངུ་ནང་ཐོག་པག་རེ་ཀ་རེ་དེ་ནི་རེ་ཡ་ཕོ་ད་ཅི་བེ་ཏིང་པིང་ཏིང་པིང་ཟེར་ཁན་ཡ་སྐད་ཡོང་ཀྱག། ཨ་ཁ་ས་རེ་བློ་བཟང་ཉི་མ་དེ་ན་ཉིད་ཚ་དེ་ཉེ་རང་ལ་ཉ་ནི་དུས་ཁན་བ་ཅི་ན་དེ་ན་མ་ན་བ་ར་བོ་རེ་ཟེར་ཁན་མང་པོ་རག་མ་ན་བསམ་སེ་ཉ་ནི་དུག་སོ་ཙང་ན་རྒྱན་པ་དུ་ཅི་སོང་མ་ན་མེད་ཅིག་ཅིག་སྐྱོ་ཅི་ཡང་འོ་ཅིག་སྣམ་སེ་སྐྱོ་དང་ཡང་ན་འོ་དེ་ཀ་ན་ཀུ་ཅོ་ས་ནང་འོ་ཅིག་ཁྱོང་ཟེར་རེ་མ་དུ་རྒྱ་སྒོ་ཐོབ་པ་མི་འདྲག་པ་མ་ན་མོ་ནི་ནི་སལ་པ་པ་ཙིག་པ་ཚང་མ་ལ་ཨི་ཟུག་ཨི་ཟུག་ཟེར་གྲྭ་པ་ཚང་མ་ཡང་ཨུ་ངུན་ཐོག་པ་ཁོ་དེ་ཀ་བ་དེ་ཟུག་རེ་ཕོ་བོ་ནི་ད་མ་དུ་བ་ཧྲན་ཏེ་གོ་ཁོར་མ་ན་སྒོ་ཐོབ་པ་མི་འདྲག་མོ་ནི་ནི་ཁྲོ་ཁམ་ཁོང་ནི་ལོག་པ་ཉེ་རང་ལེ། མ་ན་ཨ་ཟུག་སྐྱོད་པ་འོ་བརྒྱལ་ཅན་སྐྱོད་ཁང་ཉེ་རང་ལེ། དེ་བར་བི་ན་ཨི་ག་ཁ་ས་རེ་མེ་མེ་བློ་བཟང་ཉི་མ་ཉིད་ཚ་རེ་ཉ་ནེ་ཡོད་པ་ས་ན་ཨ་ཀ་ན་ཁོ་པ་ཏ་སོང་ཀྱག་གི་ཨི་གྲྭ་པ་ཚང་མ་ཡོ་ག་བབས་སེ་ཕེབས་སེ་ན་ད་ཨི་ཧྲོལ་བི་ན། ཁོང་སྐྱོད་ཅ་སི་འགྲུལ་ལམ་མ་སྐྱོད་ཅ་སི་ལམ་མ་ཐོབ་པ་ནོག་རྒྱ་སྒོ་མ་ཐོབ་པ་ནོག་བསམ་སེ་ཉན་ནེ་འདུག་སེ། པན་ཅིག་ན་ཁོ་ས་ཀྲུ་ན་ཟེར་ནོག་ལོ་ཉེ་རང་ནི། ཧེ་ལ་ངུ་ནི། ཏེ་རྒྱན་པ། ཤིན་པའི་ཡང་འདྲེན་ཅོ་ཨ་སྐྱོད་དེན་ལོ་པ། ཤིན་པའི་ཡང་འདྲེན་པོ་ཅི་ཅོ་ཅེན་ཁོ་རང་སང་ཀ་འདི་ན་སོན་ཏེ་ཡ་ལམ་ཐོབ་པ་མི་འདུག་ཟེར་ར་ལོ་ཉེ་རང་ལེ་ཀྲུ་ན་མ། མེ་མེ། ཁ་ཏ་རེ་བློ་བཟང་ཉི་མ་མ་ན། ལངས་སེ་ཞབས་ཕྱི་ཡིན་མ་ང་འདི་ན་ལམ་སྟ་མ་ན་རྒྱན་པ་ཕྱག་འཚལ་འོ་བརྒྱལ་ཅན་སྐྱོད་ད་ཅི་པ་མི་ཟེར་ར་ནི། ཟེར་ཅན་ཨ་ཀྲུ་ན་འོ་དི་ཡ། ཁོ་རང་ག་ག་རྒྱལ་ལ་ཉན་ནེ་ཡ་འདུག་སེ་ཉན་ན་ཉན་ནེ་འདུག་སེ། མུན་དི་ཡ། ཧེ་ལ་འདི་ལྟ་བ་ཧུན། ཤིན་པའི་ཡང་འདྲེན་ཅོ་ཡ་ཡོང་སེན་ལོ། ཤིན་པའི་ཡང་འདྲེན་པོ་ཅི་ཅོ་ཅེན་ཁོ་རང་སང་ཀ་སོན་ཏེ་ཡ་ལམ་ཐོབ་པ་མི་འདུག་འདི་ན་ཟེར་ལོ་ཉེ་རང་ནི། འོ་ཙོགས་སེ་ཁ་ཏ་རེ་མེ་མེ་བློ་བཟང་ཉི་མའི་སྤེ་ར་འདུག་ཡ་ལེ། གྱོང་པོ་ནི་གྱོང་པོ་ཀ་ཡང་མ་ན། ད་ཨི་སྤེ་ར་ཁྱེར་ན་ང་ཏེ་ན་ཟོ་ཁོ་མེ་མེ་ག་ཟུག་ཞིག་མོལ་ཁན་སྐུ་དྲག་རེ་ཚུལ་ལ་ཡེ་ཇ་ཚང་མ་སན་ཆ་ལ་ཕུལ་བཏང་སེ། ཏེ་མེད་ན་ཡང་ང་ཏི་གྲྭ་པ་ངོ་གདོང་ལ་སྐུ་ཕོ་བང་སྐྱོད་བཏང་ཆ་ཟིན་ནོག་ཐུགས་དགོངས་པ་གསུང་ལོ་མེད་ལོ། ཡོ་མེ་མེ་ཁ་ཏ་རེ་བློ་བཟང་ཉི་མའི་སྤེ་ར་ཁྱེར་ན་ང་ཡེ་ཇ་ཚང་མ་ཤད་ཆ་ལ་ང་ཤད་བཏང་སེ། ཨི་ཀ་ན་ཅང་གྲྭ་པ་དགེ་འདུན་ལ་ཡང་ཁོང་ང་རྒོལ་བ་ཞུ་ཆ་ནང་དེ་ཟུག་སི་ཅང་ངས་ཆོག་ན་བསམ་པ་མེད། སུའང་སྐུ་ཕོག་སྐྱོར་ལོ་མེད་ལོ། ཐུགས་དགོངས་པ་གསུང་ལོ་མེད་ལོ། མེ་མེ་བློ་བཟང་ཉི་མའི་ཞལ་ཏ་ག་ཟུག་ཞིག་རག་ངེད་ཅག་བདེ་མོ་བསམ་ན་ལའིཀ་མཛད། ཡ་དེ་ནས་བདེ་མོ་མ་བསམ་ན་ཡང་སྐུ་ཕོག་ཆོད་ཆ་དེ་ཟུག་ང་སྤེ་ར་ཐོས་སེ་དེ་ཟུག་སོང་ཚོད་ན་ནི་ཐུགས་དགོངས་པ་གསུང་བ་མ་མཛད། ཇུ་ལེ། ཚང་མ་ལ་བཀའ་དྲིན་ཆེ། ཇུ་ལེ།